ເຊື່ອໃນເຮົາ ເຊື່ອໃນສິ່ງທີ່ເໜືອກວ່າ Supreme Worldwide. อย่างที่เราได้ทราบกันอยู่แล้วนะคะว่า Supreme เนี่ยนะคะ ก็จะเป็นอีกหนึ่งธุรกิจเครือข่ายที่ตอนนี้คนไทยค่อนข้างจะรู้จักกันเป็นอย่างดี แล้วก็มีหลายๆ คนค่ะ เข้ามาเป็นสมาชิกใน Supreme ของเรามากมาย ตอนนี้ขยับขยายไปยังเพื่อนบ้านของเราหลายๆ ประเทศแล้ว หนึ่งในนั้นก็คือพี่น้องนะคะ ที่มานั่งกับเราตรงนี้ก็คือพี่น้องจาก สปป.ลาวนั่นเอง ทั้งสองท่านตอนนี้เคยผ่านเรื่องของธุรกิจเครือข่ายในประเทศตัวเองมา แล้วก็ไม่ประสบความสำเร็จ ไม่ชอบ ไม่ตอบโจทย์ แต่ทำไมอยู่ๆ ถึงได้เปิดใจให้กับบริษัท Supreme ของเราอะคะ ຕ້ອງຖາມວ່າຮູ້ຈັກ Supreme ຈາກໄຫນ? ຮູ້ຈັກ Supreme ມາ ອັນດັບແລກກໍແມ່ນຈາກຄຸນບຸມ ທີມງານພູເກັດນະເຈົ້າ. ອໍ ເພິ່ນມີແມ່ທີມຢູ່ວຽງຈັນ. ອໍ ໂດຍ ມີແມ່ທີມຢູ່ວຽງຈັນ. ໂດຍ ວຽງຈັນເນາະ ເພິ່ນໄປບັນຍາຍສັບພະຄຸນຂອງ Supreme ນີ້ນະເຈົ້າ. ຄ່ະ ອໍ ແລ້ວກໍແມ່ທີມກໍແນະນຳມາ ແລ້ວກໍມາຟັງ ມາຟັງແລ້ວກໍລອງເອົາ Raspberry ນີ້ ຄ່ະ ໄປດື່ມ. ໂດຍ ເພາະວ່າທຸກໆຜະລິດຕະພັນອາຫານເສີມມາ ມັນຈະບໍ່ເຫັນຜົນໄວຄື Raspberry. ອໍ ເວລາດື່ມທີແລກນີ້ມັນຈະ ຫູຈະແດງ ໂຕຈະຄັນເປັນຕຸ່ມ. ທີແລກນີ້ຕົກໃຈ. ຄ່ະ ອັນນີ້ສ່ວນຕົວຄຸນວິລະສັນເລີຍ. ໂດຍ ເປັນຢ່າງນັ້ນເລີຍ. ໂດຍ ເພາະວ່າສ່ວນໂຕກໍແມ່ນເປັນພະຍາດອັນພູມແພ້ຢູ່ແລ້ວ. ອໍ ເປັນພູມແພ້. ໂດຍ ເປັນພູມແພ້ ຫາຍໃຈລຳບາກ ຄ່ະ ເວລາຖືກອາກາດເຢັນນີ້ນະເຈົ້າ. ຄ່ະ ເວລາມາດື່ມ Raspberry ນີ້ ທີແລກກັນໂຕກໍຈະ ແດງ ແດງ ຜື່ນຂຶ້ນ ຫູແດງ ຜື່ນຂຶ້ນ ແລ້ວກໍຄັນ ຕົກໃຈ ອ້າຍ ເປັນຊີ້ ຂ້ອຍຊິບໍ່ປ່ວຍໜັກກວ່າເກົ່າບໍ່? ກົວເລີຍ ກົວ ຢ້ານ ຢ້ານຫຼາຍ. ແລ້ວຄຸນບຸມເຂົາວ່າໄງຄະ? ຄຸນບຸມວ່າ ບໍ່ເປັນຫຍັງ ພາຍໃນ 5 ນາທີ ຈະມີອາການໜ້າແດງ ແລ້ວກໍໂຕຈະ ຈະແດງ ຈະແດງຕາມ ແລ້ວກໍເປັນຜື່ນຄັນໂຕມາ. ຄ່ະ ແລ້ວຜ່ານໄປ 5 ນາທີແລ້ວເປັນຍັງໄງ? ຜ່ານໄປ 5 ນາທີກໍຈະເກີດຕຸ່ມຄັນແບບນັ້ນນະ. ອໍ ເກີດຕຸ່ມຄັນ ຕົກໃຈຍັງໄມ່ຫາຍເລີຍ ຕົກ ໃຈ ແລ້ວກໍແໜ້ນໜ້າເອິກ. ອໍ ແໜ້ນໜ້າອົກດ້ວຍ ແໜ້ນໜ້າເອິກ ແໜ້ນຫົວໃຈ ຫາຍໃຈກໍລຳບາກ. ເລີຍຊວນຄຳນາຍນີ້ ໄປ ອອກໄປ ຂ້ອຍບໍ່ໄຫວລະ ບໍ່ໄຫວລະ ຂ້ອຍຊິເປັນລົມ. ເດີນອອກຫ້ອງປະຊຸມເລີຍ ໄປດ້ວຍກັນເລີຍວັນນັ້ນ. ໂດຍ ໄປດ້ວຍກັນ. ແລ້ວວັນນັ້ນຄຳລາດດື່ມດ້ວຍໄໝຮະ? ດື່ມຄັບ. ເປັນຍັງໄງຄຳລາດ? ເປັນເໝືອນ ກໍເປັນຄືກັນ ມັນຈະ ທຳອິດມັນຈະຂຶ້ນຫູກ່ອນ ຂຶ້ນຫູ ຫູຮ້ອນໆໜ່ອຍແດງໆ. ມັນຮ້ອນ ມັນຮ້ອນ ມັນຮ້ອນຂຶ້ນ ຕົນໂຕນີ້ກໍຈະແດງໄປເລີຍ. ນັ້ນ ກໍຄຶດຢ້ານ ຄຶດຢ້ານ ກົວເລີຍ ແລ້ວຖາມຄຸນບຸມ ຖາມຄຸນບຸມວ່າ ມັນບໍ່ເປັນຫຍັງຫວາຊີ້. ມັນກໍພາຍໃນ 5 ນາທີ ຄ່ະ ອາການແບບນີ້ມັນຈະເປັນ ແລ້ວມັນຈະເປັນແບບນີ້ທຸກຄົນ. ຄ່ະ ມັນຈະດີຂຶ້ນ. ໂດຍ ອໍ ແລ້ວຄຸນວິລະສັນຍັງໄງອະ? ຈູງກັນອອກຫ້ອງເລີຍ ຈູງກັນອອກຫ້ອງ ຈູງກັນອອກຫ້ອງ ແລ້ວພາກັນເມືອບ້ານ. ອໍ ກັບບ້ານເລີຍເຫຼືອຄະ? ກັບບ້ານເລີຍ ຢູ່ຟັງບັນຍາຍສິນຄ້າບໍ່ຮອດເຄິ່ງຊົ່ວໂມງ ເອົາ ກິນ Raspberry ແລ້ວຕົກໃຈ ກັບໄປບ້ານເລີຍ. ໄມ່ເອົາລະ ໄມ່ເອົາແລ້ວ. ບໍ່ເອົາລະ. ແລ້ວເປັນຍັງໄງຕໍ່ອະພີ່? ບັດນີ້ກັບໄປບ້ານແລ້ວ ໄດ້ປະມານຈັກ 1 ຊົ່ວໂມງນີ້ແຫຼະ ແລ້ວກໍມາກິນເຂົ້າ ກິນເຂົ້າກໍຮູ້ສຶກວ່າກິນເຂົ້າແຊບຂຶ້ນ. ມັນຫາຍໄໝຄະ? ໄອ້ 1 ຊົ່ວໂມງ ອາການນັ້ນມັນຫາຍແລ້ວ ອະລ່ອຍຂຶ້ນ. ກິນເຂົ້າຄືວ່າແຊບ ກິນຫຼາຍ ໄດ້ຫຼາຍ ກິນໄດ້ເຍີະເລີຍ. ໂດຍ ກິນໄດ້ຫຼາຍໆຂຶ້ນ ໄດ້ເຍີະໆນັ້ນແຫຼະ. ແລ້ວກໍບັດນີ້ພວກມາຮອດ 6 ໂມງແລງມາ ແລ້ວກໍນອນຍາມມື້ຄືນ ກໍຄືວ່າຫຼັບ ສະບາຍ ແບບວ່າຫຼັບສະບາຍ ຫຼັບສະໜິດ ແບບບໍ່ມີກັງວົນແມ່ນຫຍັງ ຕື່ນຂຶ້ນມາກໍເບົາຕົນເບົາໂຕ. ອາການເປັນພູມແພ້ນີ້ ຫາຍໃຈນີ້ກໍໂລ່ງສະບາຍ. ໂອ້ ນີ້ແຄ່ວັນແລກເລີຍນະ. ວັນແລກ ກິນແຄ່ຊອງທຳອິດເລີຍ. ໂອ້ ແລ້ວຄຸນຄຳລາດລະ ຄຸນຄຳລາດ ເປັນຍັງໄງວັນນັ້ນ? ຈູງກັນກັບບ້ານເສັດປຸບຍັງໄງ? ແຊບບໍ່? ກິນເຂົ້າແຊບບໍ່? ກິນສອງຊອງມື້ນັ້ນ ເພິ່ນສົ່ງໃຫ້ກິນສອງຊອງ ເພາະວ່າກິນເຂົ້າມາແລ້ວຫັ້ນນະ. ອໍ ກິນເຂົ້າມາແລ້ວ ເພິ່ນກິນສອງຊອງ. ລິດສອງຊອງມັນຈະແຮງກວ່າຊອງໜຶ່ງ. ໂອ້ໂຫ ມັນຈະ ອາການມັນເຍີະ ອາການມັນຈະ ຂຶ້ນຫຼາຍກວ່າໝູ່ຫັ້ນນະ. ກໍເລີຍວ່າ ກັບບ້ານໄປເປັນຍັງໄງບ້າງຄະ? ກໍເມືອກໍຮູ້ສຶກວ່ານອນຍາມມື້ແລງຫັ້ນນະ ມັນຈະຮູ້ສຶກວ່າເບົາຕົນເບົາໂຕ ມັນນອນຫຼັບດີ. ນອນຫຼັບດີ ຕື່ນມາມັນກໍ ອາການມັນກໍຄືເບົາຕົນເບົາໂຕຊີ້ນະ. ໂດຍ ແບບເໝືອນນອນຫຼັບອີ່ມອະເນາະ. ໂດຍ ແມ່ນລະ ຕື່ນມາກໍແບບ freshy ເລີຍເນາະ. ນອນຫຼັບສະໜິດເລີຍ. ອໍ ໂດຍ ແລ້ວຍັງໄງຕໍ່? ຄຸຍກັນຍັງໄງຕໍ່ຄະ? ແລ້ວ ຈະກັບໄປໄໝ? ມີພື້ນຖານວ່າມີຂາຍອາຫານເສີມຢູ່ແລ້ວ ຜະລິດຕະພັນອື່ນ ມີລູກຄ້າຫຼາຍຢູ່ແລ້ວ ແລ້ວ ລອງເອົາລາສເບີຣີນີ້ໄປໃຫ້ລູກຄ້າທົດລອງດື່ມ. ລູກຄ້າດື່ມ ແລ້ວກະລູກຄ້າກໍມີຜົນຕອບຮັບ ໂທມາ ໂອ້ຍ ເອົາມາສົ່ງແດ່ ສົ່ງແດ່ ສົ່ງແດ່ ສົ່ງແດ່. ນັ້ນນະ ຜູ້ປ່ວຍເປັນເບົາຫວານ ເປັນຄວາມດັນ ເປັນພູມແພ້ ເປັນໄຂ້ຫຼັງ ເຖິງຂັ້ນຂາບວມ ກິນຊອງທຳອິດ ແລ້ວແບບກິນທຸກໆຜະລິດຕະພັນມາ ກໍຍັງບໍ່ເຫັນຜົນຕອບໂຈດໄວຄືລາສເບີຣີນີ້ນະ. ເຮົາມີລູກຄ້າຢູ່ແລ້ວ ແບບ ພໍແນະນຳເຂົາໄປປຸບ ແນະນຳໄປແບບບໍ່ຕັ້ງໃຈຂາຍ. ບໍ່ໄດ້ຕັ້ງໃຈຂາຍ ບໍ່ໄດ້ຕັ້ງໃຈຂາຍ ມີແຕ່ເອົາໄປໃຫ້ລູກຄ້າທົດລອງ. ແລ້ວຜົນຕອບຮັບວ່າລູກຄ້າກິນແລ້ວມີສຸຂະພາບ ແບບວ່າອັນດັບແລກຄືແມ່ນສຸຂະພາບ ຮູ້ສຶກກະຊຸ້ມກະຊວຍ ກິນເຂົ້າແຊບ ນອນຫຼັບສະໜິດ ເບົາຕົນເບົາໂຕ. ແລ້ວລູກຄ້າໂທມາ ເອົ້າ ສິນຄ້ານີ້ເອົາມາແຕ່ຊິໃດຈັ່ງໃດ? ມັນຄືດີແທ້. ໂດຍ ເອົາມາຈາກໃດ? ແລ້ວກໍເລີຍແນະນຳ ແນະນຳໃຫ້ສະໝັກ ສະໝັກ ສະໝັກ ສະໝັກກໍບໍ່ໄດ້ເສຍຄ່າສະໝັກຢູ່ແລ້ວ ຟຣີ ຟຣີຢູ່ແລ້ວ. ແລ້ວກໍແນະນຳ ຖ້າຢາກສຸຂະພາບດີ ຢາກກິນຟຣີບໍ່? ໂດຍ ເພາະວ່າກິນຟຣີກໍສະໝັກຟຣີຢູ່ແລ້ວ. ແລ້ວເອົາລາສເບີຣີນີ້ໄປດື່ມ ແລ້ວຜົນຕອບແທນມາສຸຂະພາບກໍດີ ແລ້ວກໍບໍ່ໄດ້ຕັ້ງໃຈຂາຍ. ມາເຮັດບໍ່ພໍ ເດືອນກວ່າມີລາຍໄດ້ຢູ່ 10 ກວ່າລ້ານ ຂຶ້ນ 20 ກວ່າລ້ານກີບ ກໍຕົກເປັນປະມານ 7-8 ໝື່ນບາດ. 7-8 ໝື່ນບາດ. ອັນນີ້ຄືໄມ່ໄດ້ຕັ້ງໃຈຂາຍ ອັນນີ້ເຂົ້າບັນຊີທີ່ນູ່ນເລີຍນະ. ໄມ່ໄດ້ຕັ້ງໃຈຂາຍໃຊ່ໄໝ? ໂດຍ ບໍ່ ກໍມາເປີດເອົາພາສະປອດ ມາເປີດບັນຊີກະສິກອນໄທ ຢູ່ທີ່ນີ້ ລາຍໄດ້ກໍຫ້າມື້ເດ້ງເຂົ້າ. ແຕ່ມັນມາທາງໂທລະສັບເລີຍໃຊ່ໄໝ? ໂດຍ ມັນບອກເລີຍ ຫ້າມື້ເດ້ງນີ້ຄື 5 ວັນ ເງິນເດ້ງເຂົ້າ 5 ວັນເງິນເຂົ້າບັນຊີ 5 ວັນເງິນເຂົ້າບັນຊີ. ວ້າວ ເດືອນໜຶ່ງກໍ 20,000 ກວ່າບາດ. ໂອ້ ໃນພາຍໃນເດືອນດຽວ. ນີ້ຄືໄມ່ໄດ້ຕັ້ງໃຈຂາຍເລີຍ ບໍ່ໄດ້ຕັ້ງໃຈຂາຍ ໄມ່ໄດ້ແບບວ່າຕັ້ງໃຈຂາຍໃນທີ່ນີ້ ຄືຖ້າຄົນຕັ້ງໃຈຂາຍກໍຈະແບບ ຈິງຈັງ ມາຄຸຍກັນຊິ ແຜນເປັນຍັງໄງ ສິນຄ້າແຕ່ລະຕົວເປັນຍັງໄງ ແຕ່ຂອງຄຸນວີລະສັນນີ້ຄື ເອົາໄປຊິມກ່ອນ ຊິມ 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 ໄມ່ໄດ້ຕັ້ງໃຈ ແຕ່ລູກຄ້າຢາກຈະກິນຕໍ່ເນື່ອງ ກໍເລີຍໃຫ້ເຂົາມາສະໝັກ. ໂດຍ ແມ່ນແລ້ວ ມາສະໝັກ ແລ້ວກໍເລີຍໄດ້ລາຍໄດ້ໄປເລື້ອຍໆ. ແລ້ວຕອນນີ້ສົນໃຈຈິງຈັງໄໝຄະ? ສົນໃຈຈິງຈັງ ກໍເລີຍມາເຂົ້າແຄ້ມອົບຮົມກັບສຸພຣີມ. ຄ່ະ ໂດຍ ກັບຄຸນບຸມແນະນຳມາ. ຄ່ະ ກ່ອນອື່ນກໍຂອບໃຈຄຸນບຸມ ແມ່ທີມໃຫຍ່ທີ່ໃຫ້ໂອກາດຫັ້ນນະເຈົ້າ ໃຫ້ໂອກາດ ແລ້ວກໍມາສຶກສາແບບຈິງໆຈັງໆ. ແລ້ວກໍຄຸນບຸມກໍຕອນນີ້ກໍຈະໄປເປີດສູນຢູ່ວຽງຈັນເຈົ້າ. ເບິ່ງສະຖານທີ່ໄວ້ແລ້ວ ກຽມຈົດສິດທິບັດ ກຽມຈົດ ອຢ ໄປຫຍັງແລ້ວ ແລ້ວກໍຈະໄປເປີດສູນໃຫຍ່ຢູ່ວຽງຈັນ ແລ້ວກໍສະມາຊິກວຽງຈັນທີ່ຈະມາສະໝັກກໍຈະຄີຍອດ ຈະເອົາລາຍໄດ້ເຂົ້າໃຫ້ເລີຍ. ເຮັດເປັນຈິງຈັງໆແລ້ວຕອນນີ້ນະເຈົ້າ. ຄືພູດງ່າຍໆ ພີ່ນ້ອງຊາວລາວທີ່ຢູ່ທີ່ວຽງຈັນ ຕໍ່ໄປເຮົາຈະມີສູນຊູພຣີມຢູ່ທີ່ນັ້ນລະ. ໂດຍ ແມ່ນແລ້ວ ເຊິ່ງຄຸນວີລະສັນເອງຈະເປັນຄົນດູແລທີ່ນັ້ນດ້ວຍ. ໂດຍ ຮ່ວມກັບແມ່ທີມໂກທູໃຫຍ່ ໂກທູ ອັນເປັນແມ່ທີມຂອງຜົມນີ້ອີກຄົນໜຶ່ງ ຊື່ເອື້ອຍຄຸນທອງ ເນາະ ຂອງຄຸນຄຳຫຼ້າ ເປັນຍັງໄງບ້າງຄະ? ໂດຍ ແມ່ນລະ ກໍສຶກສາໄປ ກໍຮຽນໄປນຳເພິ່ນນີ້ແຫຼະ ແລ້ວກໍສ່ວນຫຼາຍຈະມາສຶກສານຳເພິ່ນຢູ່ເຂົາໃຫຍ່ເມື່ອກີ້ນີ້. ອໍ ໄປເຂົ້າແຄ້ມທີ່ເຂົາໃຫຍ່ມາແລ້ວຮຽບຮ້ອຍ. ໂດຍ ແມ່ນລະ ໄປສຶກສາຂໍ້ມູນ ຮຽນຮູ້ ສຶກສາຂໍ້ມູນ ຮຽນຮູ້. ມີລາຍໄດ້ຫຼືຍັງຄະ? ແລ້ວເລີ່ມຂາຍຫຼືຍັງ? ເລີ່ມຂາຍແລ້ວ. ເລີ່ມຂາຍແລ້ວ. ຈິງໆ ນີ້ໄມ່ຕ້ອງພູດອະໄລເຢອະເລີຍເນາະ ຢືນຍິ້ມ ຢືນຍິ້ມຮ້ອງເພງຄົນກໍຊື້ແລ້ວນະ. ເອີ ນັ້ນສິ ໃຊ່ ຂາວຈັ້ວຜິວດີ ແລ້ວໃຫ້ເຂົາຊິມຟຣີ ແປັບໆໆ ດຽວກໍສັ່ງກັນເຂົ້າມາ ມີລາຍໄດ້ແລ້ວ. ນີ້ນະ ແລະອີກໜ່ອຍສູນຢູ່ທີ່ວຽງຈັນ ໃຄຣທີ່ສົນໃຈຢາກຈະລອງໂທມາພູດຄຸຍນະຄັບ ອາດຈະໄມ່ສະດວກເປັນພາສາໄທນະ ຢາກຈະຄຸຍເປັນພາສາລາວ. ໂດຍ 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 ຢາກຈະຄຸຍເປັນພາສາລາວ ພູດລາວໄດ້ຕະຫຼອດເວລາ ໂທໄປຄຸຍໄດ້ທີ່ເບີໃດ? ສຳລັບພີ່ນ້ອງທາງວຽງຈັນ ກໍທົ່ວປະເທດລາວເນາະ ຈະມີເປີດສູນໃຫຍ່ຢູ່ວຽງຈັນ ກະຖ້າພີ່ນ້ອງປະເທດລາວຢາກດື່ມຟຣີ ກິນຟຣີ ແລ້ວກໍຮັກສາສຸຂະພາບ ຢາກມີລາຍໄດ້ ກະໂທມາສອບຖາມໄດ້ ມາປຶກສາໄດ້. ເຮົາທີມງານເຮົາຈະໄປເປີດສູນໃຫຍ່ຈິງໆຈັງໆ ຢາກຈະໃຫ້ທຸກຄົນມີລາຍໄດ້ຫຼັກລ້ານຂຶ້ນເມືອຕໍ່ເດືອນນະເຈົ້າ. ແລ້ວກະໂທມາປຶກສາໄດ້ຕະຫຼອດເວລາຢູ່ທີ່ເບີ 020 972 72999 ແລ້ວກະອີກເບີຄື 030 5687808 ຍິນດີໃຫ້ຄຳປຶກສາ ແລະກໍຈະແນະນຳໃຫ້ທຸກຄົນມີລາຍໄດ້ຫຼັກລ້ານ ຫຼັກແສນບາດຂຶ້ນເມືອແນ່ນອນເລີຍເຈົ້າ. ອັນນີ້ເປັນເບີທີ່ ເບີທີ່ວຽງຈັນ ທີ່ວຽງຈັນນະຄັບ ຊຶ່ງໂທໄປ ອັນນີ້ຄືຄຸນວີລະສັນ ເບີຄຸນວີລະສັນເລີຍໃຊ່ໄໝ? ໂດຍ ແມ່ນແລ້ວ ນະຄັບ ໃຄທີ່ສົນໃຈກໍລອງສະໝັກໂທສອບຖາມໄດ້ ຫຼືວ່າຢາກຈະຮູ້ຈັກຜະລິດຕະພັນຕົວໄຫນກໍໂທໄປສອບຖາມໄດ້. ໂດຍ ແມ່ນແລ້ວ. ໃຫ້ເບີຄຸນຄຳຫຼ້າໄວ້ດ້ວຍນະຄະ. ຄຸນຄຳຫຼ້າບອກເບີໜ່ອຍໄໝ? ຄ່ະ. ໂດຍ ເບີຂອງຄຳຫຼ້າເນາະ 0305687808 ໂດຍ. ອັນນີ້ໂທໄປປຶກສາ ຢ່າໂທໄປຈີບ ໂດຍ ນະຄະ ໂທໄປຈ້າງງານໄດ້. ໃຄທີ່ສົນໃຈຢາກຈະທຳທຸລະກິດ ມີເປັນລ້ານລ້ານ ໂດຍ ກໍສາມາດທີ່ຈະເຂົ້າໄປເປັນສະມາຊິກ ແລ້ວກໍສອບຖາມເລື່ອງລາຍລະອຽດກັນໄດ້ນະຄັບ ກັບທັງສອງທ່ານ. ວັນນີ້ຂອບພະຄຸນມາກຄັບ. ຂອບໃຈ ຂອບໃຈ. ໜ້າຮັກມາກທັງສອງທ່ານເລີຍທີດຽວ. ເອົາລະຄ່ະ ຢ່າລືມໂທເຂົ້າມາປຶກສາກັນໄດ້ນະຄະ. ຊ່ວງນີ້ຂອບຄຸນຜູ້ສະໜັບສະໜູນລາຍການຂອງເຮົາດ້ວຍຄ່ະ ຜະລິດຕະພັນຕັງຖັງເຊ່າ ຍີ່ຫໍ້ຫຼິນຈືຖັງ ຂະໜາດ 30 ແຄບຊູນ ພິຊິດໂລກ ພິຊິດຄວາມຊະລາຄ່ະ ໂທນເນີ 180 ພລັສ ແພລວ ຄອຟຟີ ສຸພຣີມ ຣາສເບີຣີ ຄ່ະ. ສົນໃຈໂທສອບຖາມຂໍ້ມູນໄດ້ທີ່ 020214666 ຄ່ະ. ວັນນີ້ລາໄປກ່ອນຄັບ ສະຫວັດດີຄັບ. ສະຫວັດດີຄ່ະ. ສະບາຍດີ. Say hello. ເຊື່ອໃນເຮົາ ເຊື່ອໃນສິ່ງທີ່ເໜືອກວ່າ Supreme.